ܐܢܐ ܝܘܢ ܡܠܦܢܝܬܐ ܫܪܒܝ ܡܪܚܐܝܠ، ܒܝܗܒܢ ܠܘܟܘܢ ܕܪܣܐ ܕܡܢܝܘܬܐ، course ܬܪܝܢܐ. موضوع ܩܕܡܝܐ، 4-1، ܢܘܣܝܐ ܚܘܝܚܬܐ. ܐܝܬܠܢ ܠܐܟܐ ܢܘܣܝܐ ܚܘܝܚܬܐ، ܐܝܬܠܢ ܛܘܦܣܐ ܩܕܡܝܐ ܝܠܗ ܟܬܒܬܐ ܕܦܠܛܐ ܓܘ ܢܘܣܝܐ ܚܘܝܚܬܐ ܦܫܝܛܬܐ. ܐܝܬܠܢ ܟܠ ܢܘܣܝܐ، ܝܢ ܟܠ ܚܘܦܛܐ ܕܥܒܕܚ ܠܗ، ܐܝܬܠܢ ܓܘܗ ܦܠܛܐ. ܐܢ ܦܠܛܐ ܠܐ ܗܘܝ ܠܢ ܗܕܟܐ ܟܝܦܘܟ ܐܢܬ ܡܦܠܛܬ ܠܗ، ܝܠܗ ܦܠܛܐ ܡܫܠܬܝܐ، ܝܢ صدفة ܒܪܐ ܠܢ ܦܠܛܐ. ܟܠ ܦܠܛܐ ܐܝܒܗ، ܝܐܡܪܚ ܠܗ، ܓܕܫܐ. ܟܠ ܓܕܫܐ ܗܘܐ ܠܗ ܪܒܐ ܦܠܛܐ. ܒܫܪܚ ܠܗ ܒܛܘܦܣܐ ܩܕܡܝܐ، ܐܝܬܠܢ ܟܬܒܬܐ، ܟܬܒܬܐ ܕܦܠܛܐ ܓܘ ܢܘܣܝܐ ܚܘܝܚܬܐ ܦܫܝܛܬܐ. ܚܘܦܛܐ ܕܝܢ ܡܠܢ ܣܗܡܐ ܙܘܕܐ ܝܠܗ ܒܪܫ ܡܪܦܝܬܐ ܕܡܩܦܣܐ ܕܡܢܝܢܐ. ܡܩܦܣܐ ܕܡܢܝܢܐ ܟܠܢ ܝܕܥܢ ܟܡܐ ܦܬܘܬ̈ܐ ܐܝܬܠܗ، ܝܕܥܚ ܐܝܬܠܗ ܐܫܬܐ ܦܬܘܬ̈ܐ. ܐܫܬܐ ܦܬܘܬ̈ܐ ܝܥܢܝ ܒܗܘܐ ܠܗ ܐܫܬܐ ܓܕܫ̈ܐ. ܐܢ ܐܫܬܐ ܓܕܫ̈ܐ، ܥܕܢܐ ܕܡܪܦܬ ܠܗ ܡܩܦܣܐ ܦܠܛܝ ܠܘܟ ܒܣܟܝܡܐ ܚܘܝܚܐ. ܠܐ ܦܠܛܝ ܠܘܟ، ܝܥܢܝ ܐܡܪܬ ܐܢܐ ܒܥܝܢ ܦܠܛܐ ܠܝ ܬܪܝ، ܡܪܦܬ ܠܗ ܦܠܛ ܠܘܟ ܬܪܝ. ܠܐ، ܟܠܝܗܝ ܐܡܪܢ ܦܠܛܝ ܠܢ صدفة ܐܢܐ ܓܕܫ̈ܐ ܕܝܢ. ܛܘܦܣܐ ܩܕܡܝܐ ܡܪܐ ܡܪܘܦܐ ܠܗ ܐܫܘܪ ܡܩܦܣܐ ܕܡܢܝܢܐ ܡܪܩܡܐ ܡܢ 1 ܠ6. ܡܪܘܦܐ ܠܗ. ܡܘ ܛܠܒܐ ܡܢܢ؟ ܐܝܬܠܢ ܬܪܝ، ܝܥܢܝ ܬܪܝ فرع ܝܠܗ. ܘܩܕܡܝܐ ܡܪܐ ܟܬܘܒ ܟܠ ܦܠܛܐ ܡܘܡܟܢܝܐ. ܟܠ ܦܠܛܐ ܡܘܡܟܢܝܐ. ܝܥܢܝ ܥܕܢܐ ܡܪܦܢ ܡܩܦܣܐ، ܡܪܐ ܟܠ ܦܠܛܐ ܡܘܡܟܢܝܐ ܡܠܐ. ܡܘ ܦܠܛ ܠܝ ܐܢ ܥܕܢܐ ܕܡܪܦܚ ܡܩܦܣܐ؟ ܡܪܐ ܡܩܦܣܐ ܟܡܐ ܦܬܘܬ̈ܐ ܝܠܗ؟ ܐܫܬܐ. ܓܘ ܕܐܢ ܦܠܛܐ ܟܡܐ ܐܝܬܠܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܝܥܢܝ ممكن ܝܠܗ ܦܠܛ ܠܝ ܚܕ، ܠܘ ܬܪܝ، ܠܘ ܬܠܬܐ، ܠܘ ܐܪܒܥܐ، ܠܘ ܚܡܫܐ، ܠܘ ܐܫܬܐ. ܐܢܐ ܐܫܬܐ ܝܠܗ ܐܫܬܐ ܦܠܛܐ ܡܘܡܟܢܝܐ. ܬܪܝ ܡܪܐ ܟܬܘܒ ܟܠ ܦܠܛܐ ܕܫܪܪ ܓܕܫܐ. ܫܪܪ ܓܕܫܐ، ܡܘ ܓܕܫܐ ܫܪܪܝ؟ ܡܘ ܛܠܒܐ ܡܢܢ؟ ܡܪܐ ܕܫܪܪ ܓܕܫܐ، ܡܘ؟ ܓܠܝܬܐ ܕܡܢܝܢܐ ܙܘܓܢܝܐ. ܓܠܝܬܐ ܕܡܢܝܢܐ ܙܘܓܢܝܐ. ܡܪܢ ܡܩܦܣܐ ܟܡܐ ܦܠܛܐ ܐܝܬܠܢ؟ ܐܝܬܠܢ ܐܫܬܐ ܦܠܛܐ. ܕܒܝܬ ܡܘ ܛܠܒܐ ܡܢܘܟ؟ ܡܪܐ ܟܬܘܒ ܟܠ ܦܠܛܐ ܕܫܪܪ ܓܕܫܐ. ܐܝܢܝ ܓܕܫܐ ܕܫܪܪܝ؟ ܗܘ ܓܕܫܐ. ܡܢܝܢܐ ܙܘܓܢܝܐ. ܕܝܪܬ ܠܐܟܐ ܓܘ ܟܠ ܦܠܛܐ ܡܘܡܟܢܝܐ، ܟܡܐ ܡܢܝܢܐ ܙܘܓܢܝܐ ܐܝܬܠܝ؟ ܬܪܝ ܝܠܗ ܡܢܝܢܐ ܙܘܓܢܝܐ، ܐܪܒܥܐ ܝܠܗ ܡܢܝܢܐ ܙܘܓܢܝܐ، ܐܫܬܐ ܝܠܗ ܡܢܝܢܐ ܙܘܓܢܝܐ. ܒܣ ܐܢܐ ܬܠܬܐ ܒܟܬܒܚ، ܒܣ ܐܢܐ ܝܠܗ ܡܢܝܢܐ ܙܘܓܢܝܐ. ܒܐܡܪܬ ܬܪܝ، ܡܘ ܝܠܗ ܐܢ ܦܠܛܐ ܕܝܢ؟ جواب ܡܘ ܝܠܗ؟ ܬܪܝ، ܐܪܒܥܐ، ܐܫܬܐ. ܐܢܐ ܐܝܬܠܢ ܬܠܬܐ ܦܠܛܐ ܡܢܝܢܐ ܕܫܪܪܝ ܓܕܫܐ، ܐܝܢܝ ܓܕܫܐ ܐܡܪܢ؟ ܕܗܘ ܡܢܝܢܐ ܙܘܓܢܝܐ، ܬܪܝ، ܐܪܒܥܐ، ܐܫܬܐ. ܐܘܐ ܝܠܗ ܛܘܦܣܐ ܩܕܡܝܐ ܟܠܗ ܝܠܗ ܕܐܟܝ ܒܟܬܒܬ ܠܗ ܢܘܣܝܐ ܚܘܝܚܐ ܒܣܟܝܡܐ، ܝܥܢܝ ܒܨܘܪܬܐ ܦܫܝܛܬܐ. ܐܝܬܠܢ ܓܘ ܕܘܪܫܐ، ܐܝܬܠܢ ܛܘܦܣܐ ܩܕܡܝܐ، ܡܪܐ ܒܥܝܐ ܐܝܬܘܬܐ ܕܝܬܒܐ ܥܠ ܟܘܪܣܝܐ ܡܢ ܟܢܘܫܬܐ ܕܬܫܥܐ ܟܘܪ̈ܣܝܐ. ܟܢܘܫܬܐ ܕܬܫܥܐ ܟܘܪ̈ܣܝܐ، ܡܪܩܡܐ ܡܢ 1 ܠ9. ܝܥܢܝ ܡܘ ܝܠܗ ܐܝ ܚܕ؟ ܐܝܬܠܢ ܬܫܥܐ ܟܘܪ̈ܣܝܐ. ܟܘܪܣܝܐ ܝܠܗ ܡܪܩܡܐ ܚܕ، ܬܪܝ، ܬܠܬܐ ܗܠ ܬܫܥܐ. نفس ܡܢܕܝ ܗܪ ܛܠܒܐ ܡܢܢ. ܘܩܕܡܝܐ ܡܘ ܝܠܗ؟ ܡܪܐ ܡܘ ܦܠܛܬ؟ ܟܬܘܒ ܟܠ ܦܠܛܐ ܡܘܡܟܢܝܐ. ܐܢ ܐܟܐ ܓܘ ܕܘܪܫܐ ܕܚܕ، ܐܝܬܠܢ ܬܫܥܐ ܟܘܪ̈ܣܝܐ، ܦܠܛܐ ܕܐܠܦ ܡܪܐ ܟܬܘܒ ܟܠ ܦܠܛܐ ܡܘܡܟܢܝܐ. ܟܠ ܦܠܛܐ ممكن ܗܝ ܡܘ ܒܗܘܝ؟ ܐܝܬܠܢ ܬܫܥܐ ܟܘܪ̈ܣܝܐ، ܝܥܢܝ ܟܠܗ ܟܡܐ ܝܠܗ ܓܕܫܐ ܕܝܢ؟ ܝܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܬܫܥܐ. ܐܢܐ ܟܠܗ ܝܠܗ ܦܠܛܐ ܡܘܡܟܢܝܐ. ܝܥܢܝ ممكن ܝܠܗ ܐܝܬܘܬܐ ܕܝܬܒܐ ܠܟܘܪܣܝܐ رقم 1، ܝܢ ܟܘܪܣܝܐ رقم 2، ܘܗܠ 9. ܕܒܝܬ ܡܘ ܡܪܐ ܠܘܟܘܢ؟ ܡܪܐ ܟܠ ܦܠܛܐ ܐܢܝ ܕܫܪܪܝ ܓܕܫܐ. ܐܝܢܝ ܓܕܫܐ ܚܕ ܛܠܒܐ ܡܢܢ؟ ܡܪܐ ܕܝܬܒܐ ܐܝܬܘܬܐ ܥܠ ܟܘܪܣܝܐ ܪܩܡܐ ܦܪܕܢܝܐ. ܟܘܪܣܝܐ ܪܩܡܐ ܦܪܕܢܝܐ. ܐܝܢܝ ܝܠܗ ܪܩܡܐ ܦܪܕܢܝܐ ܠܐܟܐ؟ ܐܝܬܠܢ ܚܕ، ܬܠܬܐ، ܚܡܫܐ، ܫܒܥܐ، ܬܫܥܐ. ܒܣ ܐܢܝ ܝܠܗ. ܬܠܬܐ، ܚܡܫܐ، ܫܒܥܐ، ܬܫܥܐ. ܐܘܐ ܝܠܗ ܕܒܝܬ. ܐܢܐ ܝܠܗ ܟܘܪܣܝܐ ܪܩܡܐ ܦܪܕܢܝܐ. ܐܟܐ ܡܘ ܝܠܗ؟ ܐܟܐ ܝܠܗ ܥܒܕܐ ܠܢ ܐܝܬܘܬܐ ܚܘܦܛܐ. ܚܘܦܛܐ ܕܝܗ ܡܘ ܝܠܗ؟ ܐܝܬܠܗ ܬܫܥܐ ܟܘܪ̈ܣܝܐ ܕܝܬܒܐ ܒܪܫܝܗܝ. ܐܡܪܢ ܠܝ ܐܬܘܐ ܠܢ صدفة ܒܐܬܝܐ ܠܘܟ، ܠܝ ܐܡܪܢ ܒܐܙܠܢ ܒܐܬܘܢ ܠܕܗܘ ܟܘܪܣܝ، ܠܐ. ܠܕܐܢܝ ܟܘܪܣܝ ܒܐܬܘܐ، ܐܢܐ ܝܠܗ ܟܠܗ ܡܘܡܟܢܘܬܐ ܕܝܬܒܐ ܠܚܕ ܡܢ ܕܐܢܐ ܟܘܪ̈ܣܝܐ. ܬܪܝ ܡܪܐ ممكن ܕܝܬܒܐ ܦܪܕܢܝܐ ܐܝܢܝ ܒܗܘܐ، ܝܠܗ ܚܕ، ܬܠܬܐ، ܚܡܫܐ، ܫܒܥܐ، ܬܫܥܐ. ܐܘܐ ܝܠܗ ܛܘܦܣܐ ܩܕܡܝܐ. ܝܠܗ ܒܨܘܪܬܐ ܦܫܝܛܬܐ. ܛܘܦܣܐ ܬܪܝ ܐܝܬܠܢ. ܐܝܕܢ ܕܗܘܐ ܠܢ ܬܪܝ ܚܘܦܛ̈ܐ ܡܘܚܕܕܐ ܝܢ ܬܪܝ ܓܕܫ̈ܐ. ܡܪܟܒܐ. ܕܗܘܐ ܠܢ ܢܘܣܝܐ ܚܘܚܬܐ ܡܪܟܒܐ. ܐܟܐ ܡܪܟܒܐ ܡܘ ܝܠܗ؟ ܓܘ ܛܘܦܣܐ ܕܝܘܟܘܢ ܓܘ ܟܬܒܐ ܚܙܝܬܘܢ ܠܗ، ܡܪܐ ܝܠܗ ܡܪܘܦܐ ܠܗ ܐܬܐ ܬܪܝ قطعة ܕܙܘܙ̈ܐ. قطعة ܕܙܘܙ̈ܐ ܚܦܪܝܐ، ܙܘܙ̈ܐ ܕܦܪܙܠܐ ܟܠܘܟܘܢ ܚܙܝܬܘܢ. ܙܘܙ̈ܐ ܚܦܪܝܐ ܟܡܐ ܦܬܘܬ̈ܐ ܐܝܬܠܗ؟ ܐܝܬܠܗ ܬܪܝ ܦܬܘܬ̈ܐ، ܝܥܢܝ ܐܝܬ ܒܗ ܬܪܝ ܓܕܫ̈ܐ، ܨܘܪܬܐ ܘܟܬܒܬܐ. ܐܝܕܢ ܕܡܪܦܚ ܬܪܝ قطعة ܕܙܘܙ̈ܐ، ܝܥܢܝ ܟܠ قطعة ܕܙܘܙ̈ܐ ܟܡܐ ܓܕܫ̈ܐ ܒܗܘܐ ܝܠܗ؟ ܐܘܐ ܦܝܫܠܗ ܢܘܣܝܐ ܐܝܬ ܒܗ ܬܪܝ ܓܕܫ̈ܐ ܡܪܟܒܐ. ܝܥܢܝ ܬܪܝ ܬܪܝ ܚܕ ܡܪܦܘܝܐ، ܠܐ ܝܠܗ ܚܕ ܐܡܚ ܕܗܘ ܩܕܡܝܐ ܕܐܡܪܢ ܩܦܣܐ ܕܡܢܝܢܐ ܚܕ ܡܪܦܬ ܠܗ، ܐܟܐ ܐܝܬܠܢ ܬܪܝ. ܝܥܢܝ ܟܠ قطعة ܒܗܘܐ ܝܠܗ ܓܕܫܐ، ܝܥܢܝ ܒܗܘܐ ܠܘܟ ܬܪܝ ܓܕܫ̈ܐ ܡܘܚܕܕܐ. قطعة ܕܙܘܙ̈ܐ ܐܝܬ ܒܗ ܬܪܝ ܦܬܘܬ̈ܐ، ܝܐܡܪܚ ܠܗ ܨܘܪܬܐ ܘܟܬܒܬܐ. ܨܘܪܬܐ ܝܡܨܬ ܡܪܡܙܬ ܠܗ ܒܨܕܐ، ܘܟܬܒܬܐ ܒܟܐ. ܐܝܕܢ ܕܡܪܦܘܝܐ قطعة ܕܙܘܙ̈ܐ، ܐܟܐ ܥܒܝܕ ܠܘܟܘܢ ܗܘ ܩܕܡܝܐ، ܛܘܦܣܐ ܩܕܡܝܐ ܬܪܝ، ܥܒܝܕ ܠܘܟܘܢ ܡܚ جدول. ܥܒܝܕ ܠܘܟܘܢ جدول. ܐܝ قطعة ܚܕ، قطعة ܬܪܝ. ܡܘ ܛܠܒܐ ܡܪܐ؟ ܐܝܕܢ ܕܡܪܦܬ ܠܗ ܐܢ ܬܪܝ قطعة ܕܙܘܙ̈ܐ، ܗܘ ܩܕܡܝܐ ܡܘ ܡܪܐ؟ ܟܬܘ، ܐܦ ܐܟܐ ܡܪܐ ܠܘܟ ܟܬܘ ܟܠ ܦܠܛܐ ܡܘܡܟܢܝܐ. ܙܐ ܡܪܦܐ ܠܝ ܬܪܝ قطعة ܕܙܘܙ̈ܐ، ܟܠ ܦܠܛܐ ܡܘ ܦܠܛܐ ܒܦܠܛܝ ܠܝ؟ ܓܘ قطعة ܩܕܡܝܬܐ ممكن ܝܠܗ ܡܘ ܦܠܛܐ ܠܝ؟ ܨܘܪܬܐ، ܘقطعة ܬܪܝ ܗܡܝ ܡܘ ܦܠܛܐ ܠܝ؟ ܨܘܪܬܐ. ممكن ܝܠܗ قطعة ܩܕܡܝܬܐ ܦܠܛܐ ܠܝ ܨܘܪܬܐ، قطعة ܬܪܝ ܡܘ ܦܠܛܐ؟ ܟܬܒܬܐ. ܐܝ ܦܪܩ ܠܢ ܡܢ قطعة ܩܕܡܝܬܐ ܨܘܪܬܐ، ܩܕ ܗܘ ܫܘܠܘܟ ܡܪܝܙܐ، ܠܐ ܟܬܒܬ ܠܝ ܡܚܪܒܛܬ ܠܗ ܓܢܘܟ. ܬܪܘܝ احتمالات ܦܠܛܐ ܠܘܟ ܨܘܪܬܐ، ܡܢ ܨܘܪܬܐ ܟܬܒܬܐ ܦܠܛܬ ܠܗ. ܬܪܝ ممكن ܝܠܗ ܐܝ قطعة ܩܕܡܝܬܐ، ܐܝܕܢ ܕܡܪܦܝܐ ܠܝ ܦܠܛܐ ܠܝ ܟܬܒܬܐ، ܘقطعة ܬܪܝ ܡܘ ܦܠܛܐ ܠܝ؟ ܨܘܪܬܐ. ممكن ܝܠܗ ܗܡ ܦܠܛܐ ܠܝ ܟܬܒܬܐ، قطعة ܬܪܝ ܡܘ ܦܠܛܐ ܠܝ؟ ܟܬܒܬܐ. ܟܡܐ ܓܕܫ̈ܐ ܩܡ ܗܘܐ ܠܢ ܠܐܟܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ. ܐܝܬܠܝ ܐܪܒܥܐ ܓܕܫ̈ܐ ܠܐܟܐ ܡܢ ܡܪܦܝܬܐ ܬܪܝ قطعة ܕܙܘܙ̈ܐ. ܐܡܪܢ ممكن ܝܠܗ ܐܝܕܢ ܕܦܠܛܐ ܠقطعة ܩܕܡܝܬܐ ܨܘܪܬܐ، ممكن ܝܠܗ قطعة ܬܪܝ ܦܠܛܐ ܠܝ ܝܢ ܨܘܪܬܐ ܝܢ ܟܬܒܬܐ. ܘܥܕܢܐ ܕܦܠܛܐ ܠܝ ܟܬܒܬܐ ܓܘ ܩܛܥܐ ܩܕܡܝܬܐ، ممكن ܝܠܗ ܦܠܛܐ ܠܝ ܨܘܪܬܐ ܝܢ ܟܬܒܬܐ. ܒܕܐܗܐ ܒܗܘܐ ܠܝ ܐܪܒܥܐ ܓܕܫ̈ܐ. ܕܒܝܬ ܡܪܐ، ܟܬܘܒ ܦܠܛܐ ܕܫܪܪ ܓܕܫܐ. ܐܝܢܝ ܝܠܗ ܓܕܫܐ ܠܐܟܐ؟ ܐܝܟ ܟܡܐ ܡܢܝܟܘܢ ܒܩܪܝ ܠܗ ܕܫܪܪ ܓܕܫܐ ܠܐ ܕܪܝ ܒܠܐ. ܕܐܡܪܐ ܫܪܪ ܓܕܫܐ، ܡܘ ܓܕܫܐ ܝܠܗ ܗܘ ܕܝܠܗ ܛܠܒܐ ܡܢܘܟ ܠܐܟܐ ܕܟܬܒܬ ܠܗ؟ ܐܡܪܐ ܟܬܘܒ ܦܠܛܐ ܕܫܪܪ ܓܕܫܐ. ܐܝܢܝ ܓܕܫܐ ܕܫܪܪ؟ ܓܠܝܬܐ ܕܦܬܐ ܚܠܦܬܐ ܠܬܪܝܢ ܩܛܥ̈ܐ. ܝܥܢܝ ܬܪܘܢܬܝ ܩܛܥ̈ܐ ܕܐܟܝ ܗܘܐ ܦܠܛܐ ܠܘܟ؟ ܦܠܛܐ ܠܢ ܦܬܐ، ܦܬܘ̈ܬܐ ܚܠܝܦ̈ܐ ܗܘܝ. ܦܬܘ̈ܬܐ ܗܘܝ ܚܠܝܦ̈ܐ. ܝܥܢܝ ܬܪܘܢܬܝ، ܐܢ ܦܠܛ ܠܗ ܩܛܥܐ ܩܕܡܝܬܐ ܨܘܪܬܐ، ܩܛܥܐ ܬܪܝ ܡܘ ܦܠܛܐ ܠܝ؟ ܟܬܒܬܐ. ܐܢ ܦܠܛ ܠܗ ܩܛܥܐ ܩܕܡܝܬܐ ܟܬܒܬܐ، ܬܪܝ ܡܘ ܦܠܛܐ ܠܝ؟ ܨܘܪܬܐ. ܐܟܐ ܒܐܬ ܚܙܬ ܝܢܐ. ܐܝܐ ܝܠܗ ܗܘ ܓܕܫܐ ܩܕܡܝܐ، ܐܘ ܬܪܝ، ܐܝ ܬܠܬܐ، ܐܝ ܐܪܒܥܐ. ܐܝܢܝ ܝܠܗ ܬܪܘܢܬܝ ܩܛܥ̈ܐ ܠܐ ܝܠܗ ܡܟ ܚܕܕܐ؟ ܐܝܬܠܝ ܐܟܐ ܨܘܪܬܐ، ܐܝܐ ܡܘ ܝܠܗ؟ ܟܬܒܬܐ. ܐܟܐ ܐܝܬܠܝ ܟܬܒܬܐ، ܐܝ ܡܘ ܝܠܗ؟ ܨܘܪܬܐ. ܝܥܢܝ ܐܟܐ ܓܕܫܢ ܐܝܢܝ ܝܠܗ؟ ܦܬܘ̈ܬܐ ܚܠܝܦ̈ܐ ܐܝܢܝ ܝܠܗ؟ ܝܠܗ ܨܘܪܬܐ، ܟܬܒܬܐ. ܝܢ ܟܬܒܬ ܠܗ ܒܐܝܐ ܦܨܠܐ ܡܟ ܛܘܦܣܐ ܩܕܡܝܐ. ܝܢ ܒܗܘܐ ܠܝ ܟܬܒܬܐ، ܨܘܪܬܐ. ܐܟܐ ܐܝܬܠܢ ܐܢܐ ܬܪܝ ܦܬܘ̈ܬܐ، ܐܝܬܠܢ ܚܠܝܦܐ ܠܬܪܝ ܩܛܥ̈ܐ ܙܘܙ̈ܐ. ܩܛܥܐ ܩܕܡܝܬܐ ܨܘܪܬܐ، ܬܪܝ ܟܬܒܬܐ. ܝܢ ܩܛܥܐ ܩܕܡܝܬܐ ܟܬܒܬܐ، ܬܪܝ ܨܘܪܬܐ. ܐܘܐ ܝܠܗ ܛܘܦܣܐ ܬܪܝ، ܥܕܢܐ ܕܗܘܐ ܠܢ ܦܠܛܐ ܡܪܟܒܐ، ܗܘܝܐ ܢܘܣܝܐ ܚܘܚܬܐ ܡܪܟܒܐ، ܝܥܢܝ ܡܦܠܚܬ ܕܘܟܬܐ ܕܡܢ ܕܡܪܦܬ ܚܕ ܩܛܥܐ ܕܙܘܙܐ، ܡܪܦܬ ܬܪܝ، ܝܥܢܝ ܡܪܦܬ ܚܕ ܡܩܦܣܐ، ܡܪܦܬ ܬܪܝ. ܗܪ ܗܕܟܐ ܒܗܘܝܐ ܐܦ ܡܩܦܣܐ. ܝܥܢܝ ܡܩܦܣܐ ܐܟܐ ܗܘܐ ܠܝ ܡܩܦܣܐ ܕܡܢܝܢܐ، ܬܪܝ ܡܩܦܣܐ ܕܡܢܝܢܐ ܡܪܦܝܢܐ، ܟܡܐ ܓܕܫ̈ܐ ܒܗܘܐ ܠܝ؟ ܒܫܩܠܬ ܠܗ ܟܠ ܓܕܫܐ ܓܘ ܩܛܥܐ ܩܕܡܝܬܐ ܡܢ ܟܠ ܓܕܫܐ ܕܩܛܥܐ ܬܪܝ. ܝܥܢܝ ܦܝܫܝ ܠܝ 36 ܓܕܫ̈ܐ. ܗܘ ܛܘܦܣܐ ܬܪܝ. ܐܝܬܠܘܟܘܢ ܗܪ ܓܘ ܕܘܪܫܐ ܐܕܢ ܩܕܡܝܐ، ܕܘܪܫܐ ܡܨܘܒܢܝܐ. ܐܝܬܠܢ ܡܪܐ ܡܪܘܦܐ ܠܗ ܐܢܠܝܠ ܩܛܥܐ ܕܙܘܙ̈ܐ ܘܪܘܦܐ ܠܗ ܡܚܘܝܢܐ ܕܩܘܪܨܐ. ܩܛܥܐ ܕܙܘܙ̈ܐ. ܗܘ ܬܪܝ. ܡܪܘܦܐ ܠܗ ܩܛܥܐ ܕܙܘܙ̈ܐ. ܩܛܥܐ ܕܙܘܙ̈ܐ ܐܡܪܢ ܟܡܐ ܓܕܫ̈ܐ ܐܝܒܗ؟ ܐܝܒܗ ܨܘܪܬܐ ܘܟܬܒܬܐ. ܡܚܘܝܢܐ ܕܩܘܪܨܐ، ܝܠܗ ܗܝܘܐ ܠܡܚܘܝܢܐ ܕܩܘܪܨܐ ܒܪܩܘܒܠܝܐ. ܝܠܗ ܗܝܘܐ ܠܢ ܗܘ ܩܘܪܨܐ ܒܪܩܘܒܠܝܐ، ܐܝܒܗ ܐܗܐ ܡܚܘܝܢܐ، ܝܥܢܝ مؤشر. ܘܗܝܘܐ ܠܘܟ ܬܪܝ ܣܗܡܐ. ܬܪܝ ܣܗܡܐ ܝܠܗ ܡܪܩܡ ܠܗ ܚܕ ܘܬܪܝ. ܝܢ ܡܪܩܡ ܠܗ ܠܘܟ، ܝܥܢܝ ܪܡܙ ܠܗ ܠܘܟ بأرقام، ܝܢ ܝܗܒܠ ܠܘܟ ܡܓܘܢܐ ܩܐܠܘܟ، ܟܠ ܚܕ ܒܚܕ ܓܘܢܐ. ܐܟܐ ܡܪܩܡ ܠܗ ܚܕ، ܬܪܝ. ܡܪܐ ܡܐ ܗܪ ܝܠܗ نفس ܐܝܐ سؤال، ܐܘ ܕܐܠܦ، ܡܪܐ ܠܘܟܘܢ ܟܬܘܒ ܟܠ ܦܠܛܐ ܡܘܡܟܢܝܐ. ܟܠ ܦܠܛܐ ܡܘܡܟܢܝܐ. ܐܝ ܥܕܢܐ ܕܡܪܦܚ ܩܛܥܐ ܕܙܘܙ̈ܐ ܘܡܦܬܠܚ ܠܗ ܗܘ ܩܘܪܨܐ، ܡܦܬܠܚ ܠܗ، ܐܝ ܥܕܢܐ ܕܡܦܬܠܬ ܠܗ ܡܘ ܐܝܬܠܢ ܓܘܓ ܠܐܟܐ؟ ܗܘ ܡܚܘܝܢܐ. ܡܚܘܝܢܐ ܚܙܐ ܒܪܫ ܕܐܢܝ ܒܟܠܐ. ܝܢ ܡܨܬ ܟܬܒܬ ܠܗ جدول، ܝܢ ܡܨܬ ܟܬܒܬ ܠܗ ܡܟ ܛܘܦܣܐ ܩܕܡܝܐ ܡܟ ܟܢܘܫܬܐ، ܕܐܟܝ ܒܣܡܐ ܠܘܟ ܟܬܒܬ ܠܗ ܕܪܣ ܝܠܗ. ܝܢ ܡܨܢ ܟܬܒܢ ܡܪܦܝܢܐ ܩܛܥܐ ܕܙܘܙ̈ܐ، ܡܘ ܦܠܛܐ ܠܝ؟ ܨܘܪܬܐ. ܐܟܐ ܡܘ ܦܠܛܐ ܠܝ؟ ܚܕ. ܝܢ ܦܠܛܐ ܠܝ ܨܘܪܬܐ، ܐܟܐ ܡܘ ܦܠܛ؟ ܬܪܝ. ܝܢ ܦܠܛܐ ܠܝ ܨܘܪܬܐ ܚܕ، ܨܘܪܬܐ ܬܪܝ. ܝܢ ܟܠܝܐ ܠܝ ܩܛܥܐ ܕܙܘܙ̈ܐ ܦܠܛܐ ܠܝ ܨܘܪܬܐ، ܡܚܘܝܢܐ ܐܝܟܐ ܒܟܠܐ؟ ܒܪܫ ܚܕ. ܝܢ ܦܠܛܐ ܠܝ ܨܘܪܬܐ، ܡܚܘܝܢܐ ܒܟܠܐ ܒܪܫ ܬܪܝ. ܐܝ ܐܢ ܦܠܛ ܠܗ ܨܘܪܬܐ. ܐܢ ܦܠܛ ܠܗ ܟܬܒܬܐ، ܗܪ ܗܘ ܡܢܕܝ ܒܪܫ ܩܘܪܨܐ. ܡܚܘܝܢܐ ܝܢ ܒܟܠܐ ܠܝ ܚܕ، ܝܢ ܦܠܛܐ ܠܝ ܟܬܒܬܐ ܬܪܝ. ܐܟܐ ܟܡܐ ܓܕܫ̈ܐ ܩܡ ܗܘܐ ܠܢ؟ ܐܪܒܥܐ ܓܕܫ̈ܐ. ܐܝܬܠܝ ܐܪܒܥܐ ܓܕܫ̈ܐ، ܨܘܪܬܐ ܚܕ، ܨܘܪܬܐ ܬܪܝ، ܟܬܒܬܐ ܚܕ، ܟܬܒܬܐ ܬܪܝ. ܐܘ ܬܪܝ ܝܢܐ ܬܠܬܐ. ܡܘ ܛܠܒܐ؟ ܐܡܪܐ ܟܬܘܒ ܦܠܛܐ ܕܫܪܪܝ ܓܕܫܐ. ܐܝܢܝ ܓܕܫܐ؟ ܓܠܝܬܐ، ܨܘܪܬܐ ܥܠ قطعة ܕܙܘܙ̈ܐ. ܘܟܠܝܬܐ ܡܚܘܝܢܐ ܥܠ ܪܩܡܐ ܬܪܝ. ܥܠ ܪܩܡܐ ܬܪܝ. ܐܟܐ ܐܡܪܐ ܟܬܘܒ ܦܠܛܐ ܕܫܪܪ ܓܕܫܐ. ܐܝܢܝ ܠܓܕܫܐ ܕܝܢ ܠܐܟܐ؟ ܟܠܝܐ ܠܢ، ܦܠܛܐ ܠܢ ܥܠ قطعة ܕܙܘܙ̈ܐ. ܡܘ ܓܠܝܐ ܠܢ؟ ܦܠܛ ܠܢ ܨܘܪܬܐ. ܦܠܛܐ ܨܘܪܬܐ. ܡܚܘܝܢܐ ܐܝܟܐ ܟܠܐ؟ ܥܠ ܬܪܝ. ܟܠܐ ܥܠ ܬܪܝ. ܐܟܐ ܡܘ ܦܠܛܐ ܠܝ؟ ܨܘܪܬܐ. ܝܥܢܝ ܐܟܐ ܟܡܐ ܓܕܫ̈ܐ ܒܗܘܐ ܠܗ؟ ܗܪܝ ܒܣ ܚܕ ܓܕܫܐ. ܟܠܝܐ ܠܝ ܨܘܪܬܐ ܬܪܝ. ܐܘܐ ܝܠܗ ܓܕܫܐ ܕܝܗ. ܐܟܐ ܠܐ ܝܠܗ ܟܢܘܫܬܐ، ܝܥܢܝ ܡܣܬ ܠܐ ܕܪܬ ܠܗ ܓܘ ܩܘܫܬܐ، ܗܪ ܫܒܩܬ ܠܗ ܗܕܟܐ، ܟܬܒܬ ܠܗ ܨܘܪܬܐ ܬܪܝ. ܐܢܐ ܫܩܠ ܠܢ ܬܪܝ ܛܘܦܣ̈ܐ. ܛܘܦܣܐ ܩܕܡܝܐ ܐܡܪܢ ܝܠܗ ܢܣܝܐ ܚܒܝܚ ܦܫܝܛܐ. ܟܬܒܬ ܠܗ ܡܟ ܟܢܘܫܬܐ، ܝܠܗ ܒܣ ܚܕ ܚܘܦܛܐ ܐܝܬ ܗܘܐ ܒܗ، ܝܠܗ ܒܣ ܚܕ وسيلة ܕܡܦܠܘܚ ܠܗ. ܛܘܦܣܐ ܬܪܝ ܝܗܘܐ ܢܣܝܐ ܚܒܝܚܬܐ ܡܪܘܟܒܬܐ، ܐܟܐ ܐܝ ܥܕܢܐ ܕܗܘܐ ܠܘܟ ܬܪܝ وسيلة ܕܡܪܦܬ ܠܗ، ܬܪܝ ܗܘܐ ܠܘܟ ܚܒܝܛ، ܝܥܢܝ ܗܘܝ ܡܪܟܒܐ، ܗܘܐ ܠܘܟ ܓܕܫܐ ܡܪܟܒܐ. ܐܝܬܠܢ ܛܘܦܣܐ ܕܬܠܬܐ، ܝܠܗ ܗܪ ܡܟ ܕܐܢ ܬܪܝ، ܒܣ ܐܟܐ ܝܠܗ ܡܟ ܛܘܦܣܐ ܕܬܪܝ، ܐܦ ܗܘ ܝܠܗ ܬܪܝ، ܝܠܗ ܡܪܟܒܐ، ܒܣ ܡܘ ܝܠܗ؟ ܟܬܒܬ ܠܗ ܒܚܕ ܦܨܠܐ ܐܚܪܢܐ، ܐܡܪܝ ܠܗ ܒܐܘܪܚܐ ܕܐܝܠܢܐ. ܝܥܢܝ ܐܝܐ ܝܡܨܢ ܟܬܒܢ ܒܐܘܪܚܐ ܕܐܝܠܢܐ، ܐܝܐ ܝܡܨܢ ܟܬܒܢ ܒܐܘܪܚܐ ܕܐܝܠܢܐ. ܛܘܦܣܐ ܕܬܠܬܐ، ܐܢ ܚܙܝܬܘܢ ܓܘ ܟܬܒܐ، ܐܡܪܐ ܡܘܪܦܐ ܠܗ ܢܝܫܐ ܡܚܘܝܢܐ ܕܩܘܪܨܐ ܓܘ ܡܚܘܝܢܐ ܒܪܩܘܒܠܝܐ، ܡܚܘܝܢܐ ܕܩܘܪܨܐ ܓܡܠ ܘܡܚܘܝܢܐ ܕܩܘܪܨܐ ܕܠܬ. ܝܥܢܝ ܐܟܐ ܬܪܝ ܩܘܪ̈ܨܐ ܐܝܬܠܗ. ܐܝܬܠܢ ܬܪܝ ܩܘܪ̈ܨܐ. ܐܘܐ ܓܡܠ، ܐܘܐ ܕܠܬ. ܚܕ ܡܢܝܗܝ ܝܠܗ ܡܦܠܓܐ ܠܬܠܬܐ ܣܗܡ̈ܐ، ܚܕ ܡܢܝܗܝ ܝܠܗ ܡܦܠܓܐ ܬܪܝ ܣܗܡ̈ܐ. ܐܝܒܢ ܐܘ ܡܚܘܝܢܐ، ܝܥܢܝ مؤشر. ܐܘ ܝܠܗ ܡܓܘܢܐ ܠܗ، ܝܥܢܝ ܗܘܐ ܠܗ ܚܕ ܓܘܢܐ ܣܡܘܩܐ ܓܘܗ، ܚܕ ܙܪܩܐ ܘܚܕ ܝܪܩܐ. ܐܘܐ ܝܠܗ ܡܪܩܡ ܠܗ ܒܚܕ ܘܬܪܝ. ܐܡܪܐ ܡܪܘܦܐ ܠܗ خالد، ܦܚܠܬܐ ܟܬܒܐ ܥܪܒܝ، ܡܪܘܦܐ ܠܗ ܢܝܫܐ ܡܚܘܝܢܐ ܕܩܘܪܨܐ ܓܡܠ ܘܡܚܘܝܢܐ ܕܩܘܪܨܐ ܕܠܬ. ܩܡ ܡܪܦܐ ܠܗ ܐܢܐ ܬܠܬܐ. ܡܘ ܝܠܗ ܡܥܢܝܐ ܕܡܪܦܐ ܠܗ؟ ܝܥܢܝ ܡܦܬܠ ܠܗ. ܡܦܬܠ ܠܗ. ܐܝ ܥܕܢܐ ܕܝܠܗ ܡܦܬܘܠܐ ܠܗ ܒܟܠܐ، ܝܥܢܝ ܓܘ ܦܬܠܬܐ ܕܝܗ ܒܟܠܐ. ܐܝ ܥܕܢܐ ܕܟܠܐ ܒܚܙܬ ܗܘ ܡܚܘܝܢܐ ܒܪܫ ܕܐܢܝ ܒܟܠܐ. ܐܦ ܐܟܐ ܗܪ ܡܘ ܝܠܗ ܒܐܡܪܐ؟ ܟܬܘܒ ܟܢܘܫܬܐ ܕܦܠܛܐ ܡܘܡܟܢܝܐ، ܝܥܢܝ ܟܠܗ ܦܠܛܐ ܡܘܡܟܢܝܐ ܟܬܒܚ ܠܗ. ܒܣ ܐܟܐ ܒܡܘ ܐܘܪܚܐ ܝܠܗ ܒܐܡܪܐ ܟܬܒܚ ܠܗ؟ ܒܐܘܪܚܐ ܕܐܝܠܢܐ. ܝܢ ܡܨܢ ܟܬܒܢ ܐܝܐ ܟܢܘܫܬܐ ܘܥܒܕܢ ܡܢ ܕܐܢܝ ܬܪܝ، ܝܢ ܡܨܢ ܟܬܒܢ ܚܕ ܐܘ ܬܪܝ ܡܢ ܕܐܝܐ ܟܢܘܫܬܐ. ܓܘ ܟܬܒܐ ܥܒܝܕܐ ܠܗ ܠܘܟܘܢ ܣܡܘܩܐ ܘܙܪܩܐ، ܝܪܩܐ. ܐܝܬܠܢ ܬܠܬܐ ܓܘܢ̈ܐ ܠܐܟܐ. ܐܝܬܠܢ ܐܘ ܩܘܪܨܐ ܝܠܗ ܡܦܠܚܐ ܠܬܠܬܐ ܣܗܡ̈ܐ. ܣܡܘܩܐ ܘܙܪܩܐ ܘܝܪܩܐ. ܐܝ ܥܕܢܐ ܕܩܡ ܡܦܬܠܢ ܐܘܐ ܩܘܪܨܐ، ممكن ܝܠܗ ܕܟܠܐ ܒܪܫ ܣܡܘܩܐ. ܡܦܬܠܢ ܐܘܐ، ܐܝ ܥܕܢܐ ܕܐܘܐ ܟܠܐ ܒܪܫ ܣܡܘܩܐ، ممكن ܝܠܗ ܐܘ ܩܘܪܨܐ ܐܚܪܢܐ ܚܘܝܢܐ ܐܝܟܐ ܟܠܐ؟ ܒܪܫ ܚܕ ܐܘ ܬܪܝ. ܐܝ ܐܡܪܚ ܠܗ ܐܘܪܚܐ ܕܐܝܠܢܐ. ܗܕܟܐ ܟܬܒܬ ܠܗ ܡܐܟ ܡܕܡܝ ܠܗ ܠܐܝܠܢܐ. ܐܢ ܡܦܬܠܝ ܐܘ ܩܘܪܨܐ ܟܠܐ ܠܗ ܒܪܫ ܙܪܩܐ، ܗܪ ܒܗܝ ܥܕܢܐ ممكن ܝܠܗ ܐܘ ܡܚܘܝܢܐ ܟܠܐ ܐܝܟܐ؟ ܗܡ ܚܕ ܐܘ ܬܪܝ. ܘܐܢ ܟܠܐ ܒܪܫ ܝܪܩܐ، ܗܪ نفس ܡܢܕܝ. ܐܟܐ ܟܡܐ ܓܕܫ̈ܐ ܐܝܬܠܢ؟ ܐܝܬܠܢ ܬܪܝ، ܚܕ ܐܘ ܬܪܝ. ܐܢܐ ܝܠܗ ܟܠܗ ܦܠܛܐ ܡܘܡܟܢܝܐ. ܟܡܐ ܓܕܫ̈ܐ ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܐܟܐ ܒܗܘܐ ܠܝ ܐܫܬܐ ܓܕܫ̈ܐ. ܐܢܐ ܟܠܗ ܓܕܫ̈ܐ ܡܘ ܝܠܗ؟ ܟܠܗ ܦܠܛܐ ܟܡܐ ܝܠܗ؟ ܝܠܗ ܐܫܬܐ. ܣܡܘܩܐ ܚܕ ܐܘ ܣܡܘܩܐ ܬܪܝ، ܙܪܩܐ ܚܕ ܐܘ ܙܪܩܐ ܬܪܝ، ܘܝܪܩܐ ܚܕ ܐܘ ܝܪܩܐ ܬܪܝ. ܒܟܬܒܬ ܠܗ ܒܐܘܪܚܐ ܕܐܝܠܢܐ. ܘܐܢ ܠܐ ܡܚܕܕ ܠܘܟ ܐܘܪܚܐ، ܝܢ ܡܨܬ ܥܒܕܬ ܠܗ ܡܐܟ ܛܘܦܣܐ ܬܪܝ، ܡܐܟ جدول، ܝܢ ܡܨܬ ܟܬܒܬ ܠܗ ܡܐܟ ܛܘܦܣܐ ܕܚܕ ܐܘ ܡܐܟ ܟܢܘܫܬܐ. ܐܝ ܕܐܠܦ، ܕܒܝܬ ܒܐܡܪܐ ܟܬܘܒ ܟܠ ܦܠܛܐ ܡܘܡܟܢܝܐ ܐܝ ܕܫܪܪܝ ܓܕܫܐ. ܐܝܢܝ ܓܕܫܐ ܝܠܗ ܗܘܐ ܠܢ ܠܐܟܐ؟ ܟܠܝܬܐ ܕܡܚܘܝܢܐ ܕܩܘܪܨܐ ܕܠܬ ܥܠ ܬܪܝ. ܝܥܢܝ ܐܟܐ ܠܐ ܝܠܗ ܡܚܕܘܕܐ ܝܢ ܬܚܘܒܐ ܩܘܪܨܐ ܩܕܡܝܐ، ܡܚܘܝܢܐ ܕܩܘܪܨܐ ܩܕܡܝܐ ܐܝܟܐ ܒܟܠܐ. ܠܐ ܝܠܗ ܒܐܡܪܐ ܒܟܠܐ ܣܡܘܩܐ ܝܢ ܙܪܩܐ ܝܢ ܝܪܩܐ، ܝܥܢܝ ܗܪ ܬܠܬܢܝ احتمالات ܐܝܬܠܝ. ܒܣ ܐܟܐ ܐܝܢܝ ܝܠܗ ܒܐܡܪܐ؟ ܐܟܐ ܝܠܗ ܡܚܕܘܕܐ، ܝܠܗ ܒܐܡܪܐ ܠܘܟ ܒܟܠܐ ܥܠ ܬܪܝ. ܝܥܢܝ ܐܟܐ ܒܟܠܐ ܠܝ، ܝܢ ܡܨܢ ܟܬܒܢ ܒܟܢܘܫܬܐ. ܠܐ ܡܨܢ ܐܟܐ ܥܒܕܢ ܒܐܝܠܢܐ ܣܒܒ ܐܘܐ ܝܠܗ ܒܣ ܚܕ ܓܕܫܐ. ܥܒܕܚ ܠܗ ܣܡܘܩܐ ܚܕ ܐܘ، ܣܡܘܩܐ ܬܪܝ، ܦܚܠܬܐ، ܒܐܡܪܐ ܡܚܘܝܢܐ ܬܪܝ ܥܠ ܬܪܝ ܟܠܐ. ܙܪܩܐ ܬܪܝ، ܝܪܩܐ ܬܪܝ. ܝܢ ܡܨܢ ܟܬܒܢ ܗܕܟܐ، ܘܝܢ ܡܨܢ ܟܬܒܢ ܒܣ ܐܡܪܢ ܣܡܘܩܐ ܬܪܝ، ܙܪܩܐ ܬܪܝ، ܝܪܩܐ ܬܪܝ. ܐܢ ܬܪܘܢܬܝ ܝܠܗ ܕܪܘܣ. ܗܡ ܐܝ ܟܬܒܬ ܠܗ ܒܗܝ ܦܨܠܐ ܝܠܗ ܕܪܘܣ. ܟܬܒܬ ܠܗ ܗܕܟܐ ܝܠܗ ܕܘܣ. ܠܝܬ ܟܘ ܐܫܟܠ. ܐܠܐ ܐܡܪܚ ܠܘܟ ܝܥܢܝ ܥܒܕ ܠܝ ܐܝ ܐܘܪܚܐ. ܐܘ ܛܘܦܣܐ ܬܪܝ. ܬܠܬܐ ܡܦܚܠܬܐ. ܓܘ ܕܘܪܫܐ ܬܠܬܐ ܡܘ ܒܐܡܪܐ ܠܢ؟ ܐܝܬܠܗ ܒܐܡܪܐ ܙܒܢ ܚܕ ܡܢ ܕܘܟܢ̈ܐ ܕܬܠܓܝܬܐ، ܝܥܢܝ ܕمثلجات، ܓܘ ܐܡܙܒܢ ܚܕ ܡܢ ܕܘܟܢ̈ܐ ܕܬܠܓܝܬܐ، ܓܘ ܩܘܦܣܐ ܙܥܘܪ̈ܐ ܘܩܘܦܣܐ ܡܨܥܝ̈ܐ ܘܩܘܦܣܐ ܓܘܪ̈ܐ. ܡܨܬ ܙܒܢܬ ܕܡܓܒܬ ܬܠܓܝܬܐ ܒܛܥܡܐ ܕܘܢܝܠܝܐ ܘܫܘܟܘܠܛܐ ܘܐܢܢܣ ܘܡܘܙܐ. ܐܟܐ ܒܝܗܒܢ ܠܘܟܘܢ ܚܕܟܡܐ، ܒܝܗܒܢ ܠܘܟܘܢ ܪܡܙܐ، ܝܥܢܝ ܐܬܘܬ̈ܐ ܝܗܒܢ ܩܕ ܠܐ ܡܨܐ ܟܠܗ ܟܬܒܝ ܠܗ. ܩܘܦܣܐ ܝܢ ܡܨܬ ܡܪܡܙܬ ܠܗ ܙܥܘܪܐ، ܘܡܨܥܝܐ ܥܒܕܬ ܠܗ ܡܝܡ، ܘܓܘܪܐ. ܬܠܓܢ̈ܐ ܐܡܪܐ ܒܛܥܡܐ ܕܘܢܝܠܐ ܘܫܘܟܘܠܛܐ ܘܐܢܢܣ، ܝܥܢܝ ܡܨܢ ܥܒܕܢ ܠܗ ܦܐ ܘܫܝܢ ܘܐܠܦ، ܘܐܚܪ ܫܝ ܐܝܬܠܢ ܡܘܙܐ. ܐܟܐ ܐܝܬܠܝ ܡܝܡ، ܐܟܐ ܡܨܢ ܥܒܕܢ ܠܗ ܘܘ. ܥܕܢܐ ܕܐܬ ܙܒܢܬ ܝܢܐ ܡܘܛܐ ܐܡܪܚ ܠܗ ܗܪ ܡܟܬܝ ܙܒܢܝܬܘܢ، ܙܒܢܬ ܠܗ ܐܝܬܠܝ ܩܘܦܣ̈ܐ ܙܥܘܪ̈ܐ، ܝܥܢܝ ܐܝܬܠܢ ܩܘ ܙܥܘܪܐ ܘܡܨܥܝܐ ܘܓܘܪܐ. ܝܢ ܡܨܬ ܙܒܢܬ ܠܘܟ ܙܥܘܪܐ ܡܢ ܕܐܢܝ، ܡܢ ܘܢܝܠܐ، ܝܢ ܙܒܢܬ ܙܥܘܪܐ ܡܢ ܫܘܟܘܠܛܐ، ܝܢ ܙܥܘܪܐ ܡܢ ܐܢܢܣ، ܙܥܘܪܐ ܡܢ ܐܝܐ. ܐܝ ܡܘܡܟܢܘܬܐ ܕܩܘܦܣܐ ܙܥܘܪܐ ܩܡ ܫܩܠܚ ܠܗ ܡܢ ܟܠܝܗܝ. ܗܘ ܡܨܥܝܐ، ܒܐܡܪܬ ܡܨܥܝܐ ܘܢܝܠܐ، ܝܢ ܡܨܥܝܐ ܫܘܟܘܠܛܐ، ܡܨܥܝܐ ܐܢܢܣ، ܝܢ ܡܨܥܝܐ ܡܘܙ. ܝܢ ܫܩܠܬ ܩܘܦܣܐ ܓܘܪܐ ܡܢ ܘܢܝܠܐ، ܩܘܦܣܐ ܓܘܪܐ ܒܛܥܡܐ ܕܫܘܟܘܠܛܐ، ܩܘܦܣܐ ܓܘܪܐ ܒܛܥܡܐ ܕܐܢܢܣ، ܩܘܦܣܐ ܓܘܪܐ ܡܘܙ. ܐܢܐ ܝܠܗ ܟܠܗ ܦܠܛܐ ܡܘܡܟܢܝܐ. ܟܠܗ ܦܠܛܐ ܡܘܡܟܢܝܐ ܝܠܗ ܐܢܐ ܫܩܠܬ ܩܘܦܣܐ ܙܥܘܪܐ ܒܐܢܐ ܐܪܒܥܐ ܛܥܡ̈ܐ، ܝܢ ܩܘܦܣܐ ܡܨܥܝܐ ܒܐܢܐ ܐܪܒܥܐ ܛܥܡ̈ܐ، ܝܢ ܩܘܦܣܐ ܓܘܪܐ ܒܐܢܐ ܐܪܒܥܐ ܛܥܡ̈ܐ. ܕܒܝܬ ܡܘܠ ܡܪܐ ܟܬܘܒ ܦܠܛܐ ܕܫܪܪܝ ܓܕܫܐ ܕܫܩܠܚ، ܓܕܫܐ ܕܝܢ ܡܘܠ ܠܐܟܐ، ܡܓܒܐ ܙܒܢܢܐ ܡܬܠܓܝܬܐ ܒܛܥܡܐ ܕܘܢܝܠܐ ܘܡܘܙ ܓܘ ܩܘܦܣܐ ܙܥܘܪܐ. ܐܟܐ ܡܘ ܒܗܘܐ ܠܝ؟ ܐܢܝ ܩܘܦܣܐ ܙܥܘܪܐ، ܙܥܘܪܐ ܘܢܝܠܐ، ܙܥܘܪܐ ܐܢܢܣ. ܒܣ. ܐܟܐ ܐܝܬܠܢ ܐܘ ܕܐܠܦ، ܐܘ ܕܒܝܬ. ܐܟܐ ܡܪܐ ܩܘܦܣܐ ܙܥܘܪܐ ܘܢܝܠܐ ܘܩܘܦܣܐ ܙܥܘܪܐ ܐܢܢܣ، ܒܣ ܒܗܘ ܛܥܡܐ ܒܫܩܠܬ. ܐܢ ܬܠܬܐ ܛܘܦܣ̈ܐ ܫܩܝܠܐ ܠܢ ܦܪܩ ܠܢ، ܦܝܫܐ ܠܢ ܛܘܦܣܐ ܕܐܪܒܥܐ، ܝܠܗ ܟܡܠܚ ܠܗ ܓܘ ܕܪܫܐ ܕܐܬܐ. ܗܘܝܬܘܢ ܒܣܝܡ̈ܐ.